ଆଜ୍ଞା ନମସ୍କାର, ଜୟ ଜଗନ୍ନାଥ। ମୋର୍ ନାଁ ଅଛି ତେଜା, ଆପଣମାନେ ଦେଖୁଛ ବ୍ଲଗର କିଙ୍ଗ ତେଜା। ଆଜି ଯାଉଛୁ ବୁଲବା ପାଇଁ। ଏଠି ଦେଖିଥିବେ ତିନି ଜଣ ଅଛୁ। ଆର୍ ଗୋଟେ ରିଲ୍ସ ଭିଡ଼ିଓ ଇନଷ୍ଟାଗ୍ରାମରେ ଡାଲବା ପାଇଁ ବନେଇବୁ। ଆପରେ 20-30 ସେକେଣ୍ଡରେ ମଜା ଆସବ ଆଜିର ଭିଡ଼ିଓନେ। କେନ୍ତା ବୋଲି ବହୁତ ବଢ଼ିଆ ଲାଗ୍ସି। ତିନି ଜଣ ଯାଇଛୁ, ଏଠି ଗୋଟେ ମାମୁଁ, ସେଟା ମୋର୍ ଭାଇ। ଭଲ ଲାଗ୍ସି। ଏଇଟା ଅଛି ନୀଳଗିରି ଗଛ, ବହୁତ ବଢ଼ିଆ ଅଛି ଭାଇ। ନୀଳଗିରି ଗଛର ଭିଡ଼ିଓ କେବେ ବି ଆସିବ। ଏଇଟା ବହୁତ ବଡ଼ ଜଙ୍ଗଲ, ବିରାଟ ବଡ଼ ଜଙ୍ଗଲ ଅଛି, ଜଙ୍ଗଲ ଭଳିଆ ଅଛି। ଜଙ୍ଗଲର ଜମିରେ ଲଗାଇଛି। ଆମର ଭିଡ଼ିଓ କେନ୍ତା ଲାଗ୍ସି? କେନ୍ତା ଲାଗ୍ସି କୁହ ଆରି। କମେଣ୍ଟ ମିଶା ନାଇଁ କରାସ୍। ଏନ୍ତିରେ କେନ୍ତି ହବ ଭାଇନା ମାନେ? କମେଣ୍ଟ ବି କର, ଲାଇକ୍ କର, ସେୟାର କର। ଆର୍ ଭାଇମାନେ, ଆମର ଚ୍ୟାନେଲକୁ ସବସ୍କ୍ରାଇବ୍ କରିଦିଅ, ବୁଝିଲ କି ନାଇଁ? ନା ବୁଝିଲେ ଆହୁରି ଗୋଟେ ଥର ବୁଝେଇ ଦେବୁ ଭିଡ଼ିଓରେ ଦେଖେଇକି, ହଁ, ବୁଝବା ପାଇଁ, ବୁଝିଲ ତ ଭାଇ? ଆଜିଟା ଗୋଟେ ବଢ଼ିଆ ଅଛି ନାଇଁ କି? ହାଇ ଭାଇ ମାନେ, ଆହୁରି 2 ଦିନ ପରେ ଏନ୍ତି ଏନ୍ତି ଭିଡ଼ିଓ ଆସିଥିବ। ତାରପରେ ଯାଇକି ବହୁତ କୁଆଡ଼େ ଯିବା ଆଉ ବନାଇବା ଭିଡ଼ିଓ। ଦେଓମାଲି ଯିବା ପାଇଁ ଚେଷ୍ଟା କରିବୁ। ଦେଓମାଲିରେ ଭିଡ଼ିଓ ଆସିବ ବହୁତ ଜଲ୍ଦିରେ। ଦେଓମାଲି ଗଲେ ମସ୍ତ ହବ ଭାଇ ମାନେ। ପାହାଡ଼ି ଜାଗାରେ ବୁଲବୁ ଏବର, ବେଶୀ ଥର ପାହାଡ଼ି ଜାଗାରେ ଯିବୁ। ତାରପରେ ନାଇଁ କି ଏପଟ ସେପଟେ କୁଆଡ଼େ ଯିବୁ। ଆର୍ ମୋର୍ ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବ। ସବସ୍କ୍ରାଇବ୍ ନା ସବସ୍କ୍ରାଇବ୍, ସବସ୍କ୍ରାଇବ୍, ହଁ, ସବସ୍କ୍ରାଇବ୍ କରିଦେବ। ଫଟୋ ଉଠା, ଭିଡ଼ିଓ ଭିଡ଼ିଓ ସୁଟ୍ କରିବା ପାଇଁ ବୋଲେ ଇଆଡ଼େ ଆସିଲେ ମଜା ଭାଇ। କାହିଁକି ନା ଇଆଡ଼ର ଭିଉ ମସ୍ତ ଅଛି। ଦେଖିଦେବ ମୋର୍ ଚେହେରାଟା ଦେଖିଦେବ। ତ ଆର୍ କାଣା କରବା ଭାଇ ମାନେ, କଣ କରବା? ଚାଲ ଯିମା, ବୁଲି ଯିମା। ତ ମିଲବୁ ଟିକେ ପରେ। ଭାଇ ମାନେ, ଏବେ ମୁଁ ଖଉଟି ଅଛି, ସେଟା ଆଗା ଭାବୁଥିବ ନାଇଁ କି ଏଇଟା ଗୋଟେ ପୋଖରୀ ଅଛି, ଦେଖିଥିବ, ମାନେ ଆମ ଦେଶିଆର କୁହନ୍ତି ବନ୍ଧ, ସେଠି ଅଛି ବନ୍ଧ, ବନ୍ଧ ଆଉ ମାନେ ପୋଖରୀ ଦୁଇଟା ଜାଗାରେ ଅଛୁ, ବନ୍ଧ ପୋଖରୀ। ଇଆଡ଼େ ସେ ମୋନ୍ ବ୍ରେକିଂ ନ୍ୟୁଜ୍, ଆଜିର ବ୍ରେକିଂ ନ୍ୟୁଜ୍ ହେଉଛି ଦୁଇଟା ଆଜି 7 ଦିନ ପରେ ନାଇଁ ନଥିଲେ, ଆଜି ନାଉଛନ୍ତି, ମାନେ ଗାଧଉଛନ୍ତି। 7 ଦିନ ହେଇଗଲାଣି ଏଇ ଦୁଇଟାର କେବେ ଗାଧେଇ ନଥିଲେ, ଆଜି ଗାଧଉଛନ୍ତି। ଦେଖିପାରତେ ମାନେ କେତେ ସୁଗନ୍ଧ ମାରୁଥିଲା, ଫିର୍ ବି ଏମନ ପାଣି ଗାଧଉ ନଥିଲେ। 7 ଦିନ ପରେ ଗୋଟେ ଦିନ ଗାଧେଇବେ ଏ ଲୋକ। ଆଜିର ବ୍ରେକିଂ ନ୍ୟୁଜ୍ ଏଇଟା। ମାନେ ଭାବି ନଥିବ କେମିତି ଗୋଟେ ଲୋକ ଥିବ ବୋଲି। ମୋର ଓଡ଼ିଆ ଟିକେ ଇଆଡ଼େ ସିଆଡ଼େ ହୋଇଯାଉଛି। ମୁଁ ଦେଶିଆ ଲୋକ, ଦେଶିଆ ପୁଅ ମାନେ ଆଦିବାସୀ ପୁଅ ଭାଇ ମାନେ ମତେ କ୍ଷମା କରିଦେବ, ମୋର ଓଡ଼ିଆ ଏପଟ ସେପଟ ଟିକେ ହୋଇଯାଏ। ତ ମାଫ କରିଦିଅ, କ୍ଷମା କରିଦିଅ। ଏଠି ଦେଖୁଥିବେ, ଷ୍ଟାଣ୍ଡ ବି ଆଣିଛୁ, ଗୋଟେ ଭିଡ଼ିଓ ବନେଇବୁ, ସର୍ଟସ ଭିଡ଼ିଓ ବନେଇବୁ, ସେଥିପାଇଁ ଷ୍ଟାଣ୍ଡ। ଆଉ ଆମର ଗାଧା ଗାଧି କଲେ ଭିଡ଼ିଓ ବନେଇବୁ, ତାରପରେ ଯିବୁ। ଭିଡ଼ିଓ ବନେଇବା ସ୍କ୍ରିପ୍ଟ ଟିକେ ଡାଲିଦେବି, ସେଦିନ ଡାଲିଲି ନାହିଁ, ତ କ୍ଷମା କରିଦିଅ, କାହିଁକି ନା ଭୁଲିଗଲି ସେଦିନ। ଆଜି ଡାଲିଦେବି। ତ ମିଲବା ଆଉ ନେକ୍ସଟ ଭିଡ଼ିଓରେ, ଏକ ଇଣ୍ଟରେଷ୍ଟ ଭିଡ଼ିଓରେ। ତ ପ୍ଲିଜ୍ ଭାଇ ମାନେ, ସବସ୍କ୍ରାଇବ୍ କରିଦିଅ ମୋ ଚ୍ୟାନେଲକୁ, ଆଉ ଇନଷ୍ଟାଗ୍ରାମରେ ଯାଇକି ଫଲୋ କର ତେଜା କମେଡି, ନାଇଁ ବୋଲେ କମେଡି ତେଜା, ଦୁଇଟା ଯାକ ସର୍ଚ୍ଚ କଲେ ଆସିବ, ସେଠି ବି ଯାଇକି ଫଲୋ କରିଦିଅ, ଆଉ ମୋର ଚ୍ୟାନେଲ୍ ସବସ୍କ୍ରାଇବ୍ କରିଦିଅ। ଜୟ ଜଗନ୍ନାଥ।